မင်္ဂလာပါ crotch app မှာကြိုဆိုပါရရှင်ကျမတို့အခုတင်ပြပေးမယ့်အင်ဂျီလေးရတာပေါ့နော်ဒီလိုမျိုး vintage crop top ပုံပုံမှာဟူဒီပုံစံလေးပေါ့နော်သူကထိုးရမယ့်ပုံစံကဒီလိုမျိုးပုံစံလေးပါကျဲသီးလေးတွေလည်းတက်ထားတယ်ပေါ့နော်ပြီးတော့ဒါလေးကအုတ်ထုတ်ပါဟူဒီအုတ်ထုတ်ပုံစံလေးပေါ့နော်ဒီလိုမျိုးစောင်းနဲ့အုတ်ထုတ်ပါဒါကနွေရာသီတဲ့ spring ပေါ့နော်အမြင်စောင်းတွင်းတို့ပြီးတော့နွေကူတို့အဲ့လိုမျိုးမိုးတွင်းလေးတွေမှာခစ်ဆန်ဆန်လေးပေါ့နော်ခစ်ဆန်ဆန်နဲ့အဲဒီဟူဒီကကြတော့လုံးဝအနောက်တိုင်းကားလေးမှာနေနော် Game of Thrones ကားလေးမှာဝတ်တလို့မျိုးလုံးဝရှေ့ခေတ်ပုံစံအဲ့လိုမျိုးဆက်ထားတဲ့ပုံစံလေးပေါ့နော်အဲ့ဒါလေးကိုထုံးလေးတင်ပေးမှာပါအနောက်ကတလို့မျိုးပုံလေးပေါ့နော် Okay အစင်းရေးဆောင်းလိုက်ရအောင်နော်ဒီအတိုင်းတာမှာဆိုရင်ကျမတို့ကဒီရှင်ပက်လေပေါ့နော်ဒီရှင်ပက်လေကိုတစ်ခေါက်တန်းလိုက်မယ်နော်ကျမတို့ဒီအဲ့ဒီမထိုးခင်မှာကျမတို့ဒီရှင်ပက်လေကိုတိုင်းမယ်ပေါ့နော်တိုင်းတဲ့အချိန်မှာဒီမှာနည်းနည်းလေးချောင်းချောင်းလေးထားခဲ့မယ်ပေါ့နော်ဒီလိုမျိုးလဲလို့ရအောင်လေလက်သုံးချောင်းဝင်စားလောက်လေးပေါ့နော်ဒီလိုမျိုးလေးဝင်ပြီးတိုင်းရမယ်တိုင်းတဲ့အချိန်မှာကိုယ်ခန္ဓာကိုယ်တဲ့ကိုပေါ့နော်အဲ့လိုမျိုးလေးတိုင်းတာတစ်ခုရှိရမယ်ပြီးတော့ရင်ကျမတို့ဒီအရှိပေါ့နော်ဒီထိတ်ကနေဒီထိတ်ဒီကိုဘလောက်ထိထားချင်လဲပေါ့နော်ကိုကခါးထိထားချင်တာလားအဲခါးထိထားချင်တယ်ဆိုခါးထိအရှိမဟုတ်ဘူးဒီ crop top ပုံစံမဲ့ဆိုဒီလောက်အရှိပေါ့နော်ဒီလုံခုတ်ကနေပေါ့နော်အဲ့ဒီမှာဒီအရှိအနေနဲ့ရင်ကိုဖြတ်ပြီးတော့ဒီကိုဘလောက်ထိထားချင်လဲဆိုရဲအရှိကိုတီးရပါမယ်နော်တချို့ကြတော့ဒီပုံစံအတိုင်းပုံစံနဲ့အတိုင်းစင်တော့ရင်အောက်လေးမှပါထားရတယ်ကြောင့်လည်းရင်အောက်ပဲပေါ့နော်မဟုတ်ဘူးလဲလဲလုံးလုံးချုံချုံလေးဝစ်ချင်တဲ့ခတ်တူပုံစံလေးစင်တော့ခတ်တူထိပေါ့နော်အဲ့လိုမျိုးလေးတိုင်းရပါတယ်အဲ့ဆိုနှစ်ခုရှိသွားရင်နော်အတိုင်းတာကရင်ပက်လေရဲ့ကိုအရှိရဲ့ပေါ့နော်ဟုတ်ပြီအဲ့လိုမျိုးတိုင်းပြီးသွားရင်ဆိုရင်ကျမတို့အတိုင်းတာလေးတွေရလာမယ်ပေါ့နော်အတိုင်းတာလေးတွေရလာမယ်ရလာပြီဆိုရင်ဒါကတော့ပက်တန်ပုံစံလေးပေါ့နော်သူကထိုးရမှာအနောက်ချမ်းတစ်ခုထိုးရမယ်ပြီးသွားရင်ရှေ့ချမ်းထိုးရမယ်ပေါ့နော်ရှေ့ချမ်းမှာကျတော့ဒီလိုမျိုးဖောက်ပြီးထိုးရမယ်တပြားထဲမှာပဲထိုးရမယ်နော်အနောက်ချမ်းမှာလည်းအကုန်လုံးအပြားကြီးတပြားထိုးမယ်သူကအောက်မှာက3 mm အက်ကိုသုံးတယ်အပေါ်က5 mm အက်ကိုသုံးတဲ့ပုံပေါ့နော်ကျမကတော့ရင်34ဖြစ်တဲ့အတွက်ကြောင့်မလို့နှစ်နဲ့စားလိုက်တဲ့အချိန်မှာ18လက်မရရပေါ့နော်ဒီလိုမျိုးတပြား18လက်မစီထိုးမယ်သူများတော့ဗောနော်သူများတော်တော်များများကတော့ကျွန်တော်တို့73လက်မအတူနဲ့လောက်ကြတယ်တဲကိုကအိထက်တူချင်တယ်ဆိုရင်လည်းရတယ်နော်တဲ73လက်မနဲ့ကိုကအရင်မတူသေးထင်တယ်ဆိုရင်တော့စနစ်ခွဲစနစ်ဗောနော်စနစ်ကနေ73ထိရအတူနော်စနစ်ကနေ73ထိရအတူပြီးတော့ရင်15ကနေ14ကနေ14ကနေ15ကတော့ခတူပေါ့နော်14ကနေ15ကတော့ခတူဖြစ်သွားရင်နော်သူကတော့ကျမတို့ရင်ပုံးနေပေါ့နော်အဲခတူဆိုင်ပေါ့နော်သူက3ခုထိုးရတယ်နံပါတ်1အနောက်ချမ်းထိုးမယ်နံပါတ်2ရှေ့ချမ်းထိုးမယ်ပြီးတော့ရင်နံပါတ်3ကော်လန်ထိုးမယ်ပေါ့နော်ကော်လန်ထိုးမယ်အဲ့လိုမျိုးမှာကျမတို့ကလေရင်ပက်လေ34ရတဲ့သူဆိုရင်ဒီစက်ခွန်ကိုကျမတို့ကအဲ3ပန်းခွဲလိုက်တယ်ပေါ့နော်3ပန်းခွဲလိုက်တယ်တွဲခွဲပြီးတော့ရင်ပထမတကာလားဒုတိယတကာပထမတကာလားနှစ်ခုပြီးမှအလဲရဒုတိယကာလားပေါ့နော်အဲ့လိုလေးထိုးတယ်အဲ့ဒီဆောင်မျိုးကျမတို့အရင်ထိုးပါတယ်ထိုးတဲ့အချိန်မှာပေါ့နော်ကိုကအကြေကြီးခုလိုမျိုးပေါ့နော်ကျမသုံးတဲ့အတိုင်းမသုံးဆိုရင်တော့အခုပြောတဲ့အတိုင်းတာလေးပေါ့နော်ကျမအခုပြောလိုက်တဲ့အတိုင်းတာလေးတိုင်းရအောင်ထိုးနိုင်ရတယ်နော်ထိုးနည်းလေးဆိုင်ရအောင်နော်အစင်ထိုးဘယ်လိုဆက်ထိုးရလဲဆိုတော့ပြပေးမယ်နော်ပေါ့နော်ကျမတို့ကိုယ်တိုင်းကိုရသွားပြီဆိုရင်စထိုးရမယ်ပေါ့နော်စထိုးရမယ်ချိန်မှာကျမတို့ကဒီခြေလေးကိုစထိုးမယ်နော်ဒီခြေလေးကိုစထိုးမယ်ထိုးတဲ့ချိန်မှာသူကနှစ်မျိုးထိုးရတယ်ပေါ့နော်ဒီဘောခဏစစောတော့လည်းပြောခဲ့ပြီး5နဲ့ထိုးမယ်အောက်က3နဲ့ထိုးမယ်ပေါ့နော်ထိုးမယ်ချိန်မှာကိုကခတူလားခရှီလားပေါ့နော်အလုံးဝကွာ
ครับตอยินอ้าวยินอ้าวนี่เว้ยกติดิพุ่งนี่ในปုံสันละดาหมอคาลောက်ที่ยောက်ขึ้นในปုံละบ่มุติพี่แล้วชิงก็10คู่ลောက်กว่ามั้ยบ่เนาะชิง plus or minus 10บ่เนาะตูส่วนยินอเกยเจม้าดาโห64คู่เนี่ยบ่เนาะ64ชิงเนี่ยซ่ามั้ยซิงตูอ่ะ54ชิงเนี่ยซ่ามั้ยบ่เนาะเอาล่ะนี่ก็ရှိတယ်อ่ะสมมุติจม้ายีทาไปได้มั้ยเนาะเกยจม้าตายกติไล่โทรได้ตูดิส่วนยินဒီဟာက54ချိန်နဲ့စမယ်ဒီဟာက64ချိန်နဲ့စမယ်ပေါ့နော်အဲဒီတိုင်းလိုက်ထိုးပေးပါအဲဒီတိုင်းကွတိပေါ့နော်မထိုးချင်ဘူးကိုယ့်အနေကိုအပြောင်းထိုးမဲ့သူတွေအတွက်ကြတော့အခုပြောသလိုမျိုးကျွန်မအတိုင်းတာလေးပြောထားတယ်အဲ့အတိုင်းတာတဲ့ဝင်အောင်ထိုးပေးပေါ့နော်အဲ့ဒါတော့ကိုယ့်အနေကိုလေးချိန်ပြင်ညှိရမှာပေါ့နော်ဟုတ်ပြီအစရင်ကျွန်တော်တို့အခုစမှာက5 mm အလေးနဲ့စမယ်ပေါ့နော်5 mm အလေးနဲ့ကျွန်တော်တို့ချိန်လေးတွေ60နဲ့မှ4ခုထိုးမယ်နော်ဒီနေ့တော့4 5 6 9 10 11 12 13 14 15 16 17 18 19 20 21 22 23 24 25 26 27 28 29 30 31 32 33 34 35 36 37東古里世里地里内里东里里里阿里俏里孔里世里古阿世阿地阿尼阿东阿里阿阿阿俏阿孔阿世阿古俏世俏地俏尼6 3 6လေးဒါဆို64ခုရောက်သွားပြီဗောနော64ခုရောက်သွားပြီဆိုရင်ကျမတို့ chain တစ်ခုထပ်ထိုးပါမယ် chain တစ်ခုဗောနော်တစ်ခုအရင်ထိုးလိုက်မယ်ထိုးပြီးသွားပြီဆိုရင်အခုကျမတို့ဗျာနေစမှာလဲဗောနော်ကျမတို့ကဘယ်ကနေစမှာလဲဗောမူတီဘီတော့လောရမယ်ဆိုတဲ့ကြောင့်မလို့ chain လေးတစ်ခုလုတ်လိုက်မယ်ဗောနော်ပြီးတိုင်းကျမတို့အက်လီပြောင်းမယ်နော်အက်လီပြောင်းမယ် 3 mm အက်လီကိုထည့်မယ်နော်အကယ်54ခုလုတ်တဲ့လူတွေကကြတော့နောက်ထပ်54အပေါင်း1ဗောနော်အဲ့လိုမျိုးလေးလုတ်အောင်မယ်ပြီးတိုင်းဒီဒုတိယ chain ကနေကျမတို့တိုင်တိုလေးစထိုးပါမယ်တိုင်တိုလေး12ခုထိုးမယ်နော်ဒါခါးနေရာဝင်မဲ့ဟာလေးဗောနော်နေတော့ဒါ 3 mm အဲ့နဲ့ထိုးနေပြီနော်ဟုတ်လေးလေးရှိပြီงา6คง10 9 10 11 12ป่ะเนาะ12คู่ที่ไปด้วยซะงั้นเจ้ามารู้အက်ကို5 mm အက်ပြန်ပြောင်းပါမယ်5 mm အက်ပြောင်းမယ်ပြီးတော့ရင်တရေရေမယ်သူရဲ့ကဲ့ရဲ့အပေါက်ကနေကျမတို့တိုင်လက်လေးထိုးပါမယ်ပေါ့နော် HDC ပေါ့စောစောတုန်းကဟာ SC တော့နော် SC တိုင်တိုးထိုးတာပါအခုကတော့တရေရေပြီးတော့ HDC ထိုးမှာပါဟုတ်ပြီအဲ့ဆိုရင်ကျမတို့ဒါလေးကိုတစ်လျှောက်ထိုးသွားရအောင်နော်ထိတ်ဆုံးထိထိုးသွားမယ်နော်အခုကျမတို့ပေါ့နော်ဒီနောက်ဆုံးတန်းထိရောက်သွားပြီနောက်ဆုံးတန်းထိပြီးသွားပြီဆိုရင်ချင်းလေးနှစ်ခုလုံးမယ်နော်နောက်တစ်တန်းတက်ဖို့ပြီးတော့ရင်တစ်ဖက်ကိုလဲမယ်လဲပြီးတော့ရတဲ့တရေရစ်ထားပါမယ်ဖက်ဆိုင်ဒီမှာအပွင့်လေးနှစ်ခုရှိလားနှစ်ခုရဲ့ကိုရဲ့ဆန့်ကျင်ဘက်ပေါ့နော်နောက်ဖက်လို့ခေါ်တဲ့အပေါက်လေးတဲ့ဟိုဘက်အက်ကိုဝင်မယ်အက်ကိုဝင်မယ်ပြီးတော့ရင်ကျမတို့တိုင်လက်လေးထိုးပါမယ်တိုင်လက်တစ်ခါထိုးမယ်ပေါ့နော်ပြီးတော့ရင်နောက်တစ်ပေါက်ကိုတရေရစ်ထားမယ်ပြီးတော့ရင်သူ့ရဲ့ကဲ့ရဲ့အပေါက်ကိုလဲအက်ကိုဝင်သုံးခုဖြစ်သွားရင်တစ်ခါဆွဲထိုးတိုင်လက်လေးထိုးမယ်ပေါ့နော်ตัวตะคู่ทูช่าราบ่เนาะจม้าတော့ဒီအနောက်ပေါက်လေးတဲ့ကိုပဲထိုးมาပါเนาะကျန်တဲ့အပေါက်တွေမထိုးဘူးအနောက်ပေါက်လေးဒီတချမ်းမဲပေါ့เนาะတချမ်းမဲကိုတောက်လျှောက်ထိုးသွားပါမယ်တိုင်တူလေးထိုးရမယ့်နေရာရောက်တဲ့အထိထိုးမယ်เนาะခုတိုင်လက်လေးတွေပဲထိုးလာတာပေါ့เนาะจม้าတို့သတ်မှတ်ထားတဲ့အတန်းထိပြီးသွားပြီပြီးသွားပြီဆိုရင်จม้าတို့ကတိုင်တူလေးစထိုးရအောင်မယ်ပေါ့เนาะတိုင်တူလေးထိုးဖို့တိုင်ရင်ဆိုအက်ကလေးပြောင်းထားမယ်မပြောင်းသေးခင်မှာจม้าတို့ဒီဟာလေးရည်ရမယ်เนาะဒီအတန်းလေးကမားတတ်တယ်ကိုကပေါ့နော်အဲထိုးလို့ရတော့မှာပဲဆိုပြီးတော့ထင်ပြီးထိုးလိုက်ရင်တဖြည်းဖြည်းနဲ့တည်တည်တော့တက်တယ်ပေါ့နော်အားကြောင့်လည်းကျမတို့ကငင်းဆုံးကြည့်ရပါမယ်1 2 3 4 5 6 7 8 9 10 11 12ဒါဆိုရင်ကျမကတစ်ခုကိုလိုသွားပြီပေါ့နော်အဲအဲ့အတွက်ကြောင့်မလို့အဲ့လိုမျိုးမားတက်တယ်မားတက်တဲ့အတွက်ကြောင့်မလို့အရင်ရည်ရည်ပြီးတော့မှာပဲကျမတို့စထိုးမယ်ပေါ့နော်ထိုးနေတဲ့အချိန်မှာလည်းရည်ရမယ်နော်ဒီတိုင်တိုတန်းလေးတွေရည်ရမယ်3 mm အလေးနဲ့တိုင်တိုလေးတွေထိုးပါမယ်အတူလဲဒီဘက်အပတစ်ချမ်းပဲထိုးမယ်နော်1 2ဒီလိုမျိုးလေးဆွဲဆွဲပေးလိုက်ပါနော်ကြက်ကြက်လေးဖြစ်ချင်ရင် 3 4 5 6 7
8 9 10 11 12เนาะอะไรမျိုးလေးထိုးရပါမယ်ဒါမှပဲမှန်တယ်ပေါ့နော်ပြီးတော့ဆိုရင်ကျွန်တော်တို့ဒီဘက်ခြမ်းနေပြီးတော့ဆိုရင် chain လေးတစ်ခုလုပ်မယ်လုပ်ပြီးတော့တစ်ဖက်ကိုလည်း 3 mm အဲ့လေးနဲ့ပေါ့နော်ဒီဘက်ကတိုင်တိုတန်းလေးဖြစ်တဲ့အတွက်ကြောင့်လည်းကျွန်တော်တို့တိုင်တိုလေးပဲပြန်ထိုးပါမယ်တစ်ချမ်းနဲ့မှပဲထိုးမယ်နော်ကိုယ့်ရဲ့ဆန်းကျင်မဲ့အပေါက်ကိုပဲထည့်မယ် 1ดูดีไตดีไตโดลงได้เนี่ยนี่ดิโอ้สิทธิ์ชีไปป่ะเนาะ1 2 3 4 5 6 7 8 9 10 11 12ပြီးတော့ဆိုတော့မှာပဲကျမတို့5 mm အဲ့လေးကိုပြောင်းမယ်အက်ကလည်းတော့ကိုကအမြင်နဲ့ဖြီးဆိုင်နေရမယ်နော်ကိုထိုးနေတဲ့အက်ကကိုကမှားပြီးတော့ထိုးမဲ့ထိုးတက်ထိုးမိတက်တယ်ပေါ့နော်အက်မထိုးသင့်တဲ့အက်နဲ့တော့ထိုးမိတက်တယ်ဒီကိန်းတော့လည်းတစ်ဖက်ထဲမှာပဲကျမတို့တိုင်လက်လေးတွေဆက်ထိုးပါမယ်တက်ထိုးသွားမယ်ပေါ့နော်နောက်ထပ်အတန်းကြီးအတွက်ဘယ်လောက်ထိထိုးရမလဲဆိုရင်ကျမပြပေးမယ်နော်ဒါလေးတွေဒီလိုဆက်ထိုးသွားမယ်ပေါ့နော်ထိုးသွားမယ်ထိုးရင်ထိုးရင်လည်းကျမတို့ဘယ်လောက်ထိရောက်သွားမလဲဆိုရင်ကျမကတော့နောက်ချမ်းလေးထိုးပြီးတော့ ਈ ပေါ့နော်အဲဒါနောက်ချမ်းလေးထိုးပြီးတဲ့ပုံလေးပေါ့နော်ကိုကအစားကနေပြည့်အောင်လို့အစားကနေပြန်ထိုးပြလာပါပါနော်အဲဟာလေးကိုရှေ့ချမ်းသုံးပါပါအခုထိုးပြတဲ့ဟာလေးဒါလေးကကျတော့နောက်ချမ်းပြီးတော့ ਈ ပေါ့နော်ကျမတို့အရင်ဆက်မယ်ဆိုရင်ဒီလိုမျိုးဆက်ရမယ်ဒီလို3 color ပေါ့နော် 1 2 3 3 color ဆက်မယ်ဂိတ်ကွာထပ်ဆက်ချင်နေဆိုရင်ဒီအများကြီးမှာပေါ့နော်နောက်ထပ် color တစ်ခုထည့်လို့ရတယ်ဒါကတော့အနည်းဆုံးတလောက်ရှိရမယ်ပေါ့နော်။ဘယ်နှတန်းထိုးရမလဲဆိုရင်ဒါက1လीเนาะ1 2ဆိုတော့ဒါ2ပေါ့နော်။ဒါဒီလိုမျိုးအချောင်းလေးတစ်ခုရှိရင်2လို့တွက်လိုက်မယ်။2 4 6 80 12 14 16ဒါနဲ့ဆို18တန်းပေါ့နော်။18တန်းစီထိုးလိုက်တယ်เนาะ။အလဲကကြတော့ဒီဟာဒီဟာကဒီဟာက1ပေါ့နော်။1ဆိုတော့2 4 6 8 8 9 10ပေါ့နော်။ဒါကတော့10တန်းရှိတယ်။18 29 30ဆိုတော့30နဲ့မှ9တန်းပေါ့နော်39တန်းရှိတယ်တိုင်းပြမယ်ပေါ့နော်ကျမတိုင်းတဲ့အချိန်မှာဒီအောက်ကပေါ့နော်သူကဘယ်လိုမျိုးရှုံရှုံလေးဖြစ်သွားမယ်ပေါ့နော်ထိုးရင်ထိုးရင်နဲ့ရှုံရှုံလေးဖြစ်သွားမှဖြစ်တဲ့ကြောင့်မျိုးအောက်တန်းထိုက်ဆိုင်ရင်ကျမတို့ကအပေါ်ဘက်ကိုပဲတိုင်းပါမယ်ဒီထိတ်ကနေတိုင်းလိုက်တာဒီဘက်တဲထီကိုသူကနည်းနည်းလေးပွားသွားတယ်ပေါ့နော်အဲ့ဒါ18 19လောက်ထိရသွားတယ်ကိစ္စမရှိဘူးကျမတို့ဂျိုင်းမှထုံမှနဲ့အဆင်ပြေတယ်ပေါ့နော်လက်လေးကိုလည်းနည်းနည်းကြာမှဖြစ်တဲ့တဲ့ကြောင့်မလို့ပြီးတော့ဒီအရောင်ကဆိုရင်ကျမတို့က9လက်မရှိမယ်ပေါ့နော်9လက်မဒီဘက်လည်း9လက်မရှိမယ်9လက်မ9လက်မပေါ့နော်ဘေးအရောင်က9လက်မအလဲက4လက်မပေါ့နော်အဲ့ဆိုရင်ကျမအခုလက်မပြပြလိုက်ပြီဆိုတော့အကယ်ဒီကျမနဲ့ SI 22 C side 22မတုံးတဲ့လူတွေလည်းဒီတော့အတိုင်းတာအတွင်းရအောင်ထိုးမယ်ဆိုရင်အဆင်ပြေသွားရင်เนาะအတိုင်းတာလေးရတဲ့အတွက်ကြောင့်မလို့ဒါကျမဒီအပေါ်အောက်လေးထိုးအတိုင်းကြမယ်ပေါ့နော်အပေါ်အောက်လေးကကျမဘလော့ထားလဲဆိုရင်အဲ comment ချိထဲပေါ့နော်ဒီမှာเนาะဒီထိတ်ကနေတိုင်းလိုက်တယ်မစွဲဘူးเนาะမစွဲဒီမှာ16ခွဲလောက်ထိရောက်သွားတယ်ပေါ့နော်ဒါကလည်းကျမရဲ့အကြိုက်ပေါ့နော်16ခွဲအကဲကိုကဒီထက်မကြိုက်ဘူးဒီနည်းနည်းလေးတိုးချင်တယ်ပေါ့နော်13လောက်လေးပဲကြိုက်တယ်ဆိုရင်ဒီလောက်တော့ဒီမှာပေါ့နော်3ခွဲလောက်နှုတ်မယ်3ခွဲလောက်နှုတ်ဖို့အတွက်ဘယ်နှတန်းလောက်ရှော့ရမလဲဆိုကျွန်မတွက်ပြပေးမယ်နော်3ခွဲမှာဘယ်နှတန်းရှိလဲဆိုတော့ဒီကနေစတွက်လိုက်မယ်1 2 3 4 5 6 7 8 9 10 11 12 13ပေါ့နော်13တန်းလောက်နှုတ်လိုက်ရင်ချင်း13ခုပေါ့နော်ချင်း13ခုနှုတ်လိုက်ဒီတိုင်လက်ချင်း13ခုနှုတ်လိုက်ရင်ကျွန်မတို့အတိုင်းတာကတူတူလေးရမယ်ပေါ့နော်ဒီအရတော့ဒီလောက်ပဲထားမယ်ဒီအနာကုတ်လေးရဲ့အရှိရာကျမကဘယ်လောက်ထထားလဲဆိုရင်1.2ပေါ့နော်1.2လောက်ထထားတယ်ကဲကိုက1လောက်ပဲထားရှင်းတယ်ဆိုရင်သူချိန်လေးနှစ်ခုရှော့လိုက်ပေါ့နော်ဒါကိုတန်းချိန်ပဲထိုးလိုက်တန်း SC ပဲထိုးလိုက်ပေါ့နော်ဒီအောင်တန်း SC ဒီအောင်ကြတော့ကျမတို့စစောက13ခုရှော့တယ်ဆိုတော့53ကနေ73ရှော့ရင်40ပေါ့နော်40ရဲ့ဒါ10ဆိုတော့50ပေါ့50လေးမထိုးတော့ဘဲနဲ့50ပေါ့နော်ချိန်50နဲ့စား50အပေါင်း1ဆိုရင်စစောက်ရတဲ့မျိုးခတ်တူဆိုင်လေးရမယ်ပေါ့နော်ဒါကတော့ကျမခရှိခတင်လေးပေါ့နော်ခတင်လေးဆိုင်တဲ့တကြောင်မဲ့တလောက်လောက်လေးထိုးထားတာပါလုံးလုံးချင်းချုံလေးဝေးရအောင်ပေါ့နော်မဟုတ်ဘူးကိုကလုံးဝဟော့ဟော့လေးဝေးချင်နေဆိုရင်တော့စစောက်ရအောင်ပြောတယ်လို့မျိုးချိန်50အပေါင်း1နဲ့ထိုးပါနော်ကျမပြောတဲ့အက်ကျမပြောတဲ့အဆိုင်နဲ့ထိုးခြေဆိုင်နဲ့ထိုးမှာနော်အကဲမဟုတ်ဘူးကိုကတခြားအဆိုင်ခြေဆိုင်ထိုးချင်နေဆိုရင် gosh လေးပေါ့နော်ပြပေးမယ် gosh လေးမှာဆိုရင်ကျမကဒါကဘယ်နှတန်းရှိမလဲဆိုရင်နလက်မမှာကျမတို့အဲ3လက်3လက်မလည်းမရသေးဘူးเนาะလက်မနဲ့ပြဖို့ဆိုရင်3လက်မခွဲပေါ့เนาะ3လက်မခွဲဒီကနေဒီထိ3လက်မခွဲတစ်ချက်ကြည့်ပြီเนาะ1 4 6 8
是是是单个，你来超市是单个，懂了吗？快些买吧，那是单个，懂了吗？快，把那一边来没呢？哎，如呢？是单要多一寸，多不老些嘞？懂了吗？快不？那哎，懂了吗？懂了吗？懂了吗？快不？那懂了吗？那阿谁？懂了吗？那阿谁？是买比多人，起码个，第二年，第七不？那懂了吗？ตรงละมามาส่วนตัวเป็นเราชิเลตินเนตรงลีงาชาวคุณชิชิบ่เนาะชิชิสวะแต่ละมามาลีคู่เนาะนั่นละมามาชิคู่ Full HDC อ่ะแต่ละมาเนี่ยนี่เลยเนาะ 8 HDC ส่วนยังนั่นละมาเนี่ยนี่เลยบ่เนาะแต่ส่วนยังจะมาดูดีคอร์สลีตีตัวมีส่วนบ่เนาะดีคอร์สลีจะเรียกว่าเนี่ยกูบ่เนาะกูจะใช้แก่พม่าชีรีไปตรงเช่นนั้นส่วนยังกูต้องไม่ชิวกูกูเบียร์อะไรเนี่ยบ่เนาะกูจะใช้อะไรชิ้นเลยอะไรเนี่ยอะไรเนี่ยยินตีลีบ่เนาะตัวเราใส่ตีลีทูจีลาบเราใส่เลยส่วนเอากันนั่นละมาบ่เนาะนั่นละมาบ่ลีละมาเรายังไม่ใส่ที่ทูจีลาบ่เนาะทูจีไปด้วยอะไรเลยตั้งจีตั้งจีไปด้วยจะมาเนี่ยอันนี้มันติ้งมีเองเลยส่วนยังที่เราที่มาติ้งไปเนี่ยเช่นนี้เนี่ยไล่ทูลุยามเลยบ่เนาะเซ็งเซ็งลิซิโซ่มาเบียวไปด้วยเนาะส่วนยิ่งจะมาดูเกย์ที่เช่นนั้นเนี่ยเลยส่วนเนาะกูเยอะกูชอบไล่บ่เนาะเนี่ยเลยส่วนเนาะกูเยอะกูเต้นไล่บ่เนาะไอ้ลุงเยอะบ่ไอ้จีด้วยตัวสายโอ้บ่เนาะตัวเยอะมากเนี่ยจีด้วยไอ้ตีไล่เนี่ยตีด้วยเลยบ่เนาะไอ้ลุงเยอะตัวเฉยแต่ตัวน้องใจตัวบ่เราเลยไหมเนาะที่ไปนี่ตัวบ่เบาสุดเลยก็สามชีจะมายูจูมาตีแต่จริงจริงท้าไปไหมเนาะที่ไปเนี่ยปัตตาบีร์เขาพี่อาศัยจังหวะเราดีเลยมีเลยทุ่มเองบ่เนาะสักคนนั้นพี่ว่าตัวเลยมีถ้ากาสักคนสักคนเดชเออสักคนจะต้องจะเลยบ่เนาะต้องจะเลยส่วนลีจะเนี่ยมาเลยบ่เนาะลีจะเลยดันชิมเองไอ้เรามีเลยทุ่มไล่ปามเองบ่เนาะเขาพี่อาศัยแต่เรากว่าเวลียังทุ่มไล่ปามเนาะแปดลีด้วยทุ่มไล่ปามยังเปลี่ยนอะไรจริงไปไหมยังเปลี่ยนอะไรคุณจริงไปได้ไหมบ่เนาะอากูบอกนะถ้าเราจะมากาสักทุ่มนะถ้าเป็นแม่ยังเปลี่ยนอะไรที่ยังรู้ที่มาเวสต์เต็มไปเลยไหมปีเดชมาจะมาเราว่าที่เบตเชนตัวมหัศที่เบตเชนเชนมาบอกนะจะมาเราปีจ้าเลยไหมนะปีจ้าเลยไหมชิซันนี่เรากูตีเดชิซันนี่ได้ไหมสไลบ์บอกนะเส้นปีเดได้ไหมแต่ส่วนจะมาเราที่มาปีวายบอกนะไอ้ตัวปีวายเนี่ยไล่ปียังเปลี่ยนน้องไหมส่วนจะมาเรากูเปลี่ยนไหมยังเลี้ยงอยู่เลยไหมจะมาเราหนีเลี้ยงเนี่ยเชิงมาพี่เดชจะมาหนีเลี้ยงอยู่เลยไหมอยู่ปีด้วยที่เอาป่ะเนาะที่เอามาส่วนจังหวะเราชีลาซัพพอร์ตด้วยจังหวะเราดีเนาะที่กูทูเมตแพทชันเนี่ยมาแบบเอากูเทเลยพี่ตัวเองได้3มิลลิเมตรลีเนี่ยทูเมตป่ะเนาะอัตลีพี่เดินจะเอาเนาะพี่ตัวเองมาชีโอยูเมตยูพี่ตัวเองไต่เล่มาเปียงเมตส่วนเนาะเชนลีเนี่ยคู่เราเมตเอากูว่าไต่ดูมาเปียงมาพี่เดินจะเอาเนาะเชนลีจะคู่ไปเราเมตลูกพี่ตัวเองที่เป่าเทวเวียนเทเมตเทพี่ตัวเองส่วนจังหวะเรากูติ้งชนะจูเอป่ะเนาะติ้งชนะจูดูเรียวจังหวะเราที่อัพบอร์ดเมตเนาะอาบอดเดมิได้เซนจูโกยูชูบิโดะอันนี้มาตั้งดูเลยทุไลเมะนอตจะเป่ามาเลยดิเป่าเท่าเท่จูนคุลงอาบอดเดนเดมิโดะอันชิลิโอยูตั้งดูเลยทุเนาะอาบอดนอเป่าเท่าเท่บิโดะอันดิจูลินคุเดนชิโอยูมาตะเชลโลเนาะตัวนี้เลยเนาะตัวนี้เลยตะเชลโลมาตั้งดูเลยดิไปทุว่าเนาะ3มิลลิเมตรอะไรเนี่ยที่นอกพัดจะช่างไปทูเร่อับปอมาชีลีนักคู่ลองเดินเนี่ยชีกูอยู่ตั้งดูเลยที่เบสได้ทูตัวเลยวันนั้นจังหวะรู้ถ้าเราชียังเปลี่ยนหน้าเนาะชียังเปลี่ยนหน้าเลยเลยที่จูเลี่ยที่กงเนี่ยที่จังหวะรู้ตั้งตัวไล่พี่ตัวเองปมแมนวันนั้นปมแมนที่มาตั้งดูสูตั้งดูตั้งดูสูตั้งดูวันนั้นจังหวะรู้ตั้งแล้วเนี่ยยังไม่ส่วนแล้วตั้งแล้วลีทูไปเลยแต่ส่วนนี้ยังเปลี่ยนหน้าละลายลีทูลามเลยวันนั้นจังหวะส่วนตั้งดูตั้งแล้วบลูคอยาดีเลยส่วนจังหวะรู้ที่มาตีลีกันนี่แหละฮะตั้งดูลีทูว่าเลยลุ้มไม่รู้ยังไงจีจีพี่ตัวเรนี่อ่ะตั้งแล้วป่ะเนาะลุงมีอะไรไม่รู้ยังไงลุงมีมันไม่ใช่ในลุยแต่จะรอสักสักหน่อยลุงมีตัวเช่าป่ะเนาะยี่ละตัวขาได้ยี่ละก็นักขามามาเชิงส่วนป่ะเนาะตัวขาได้ยี่ยี่บีรอทูป่ะเนาะลุงมีอะไรสิบปีเลยดีทูนี่อ่ะยันรวยเลยเนาะกูเปลี่ยนได้ตั้งตาที่ยาวทูไลทูพี่ตัวเองตัวชี้ช้ำมาป่ะเนาะเนเน่รีเบ้ปมเปลี่ยนในจันทร์กงดูดูเบ้ป่ะเนาะไอ้เด็กจำเลยยันยี่ขังซาสยามเลยเนาะแต่ส่วนตัวเองตายแล้วสุดตายแล้วตายในทุ่งไรบ้างนะไอ้ตัวมันยิ่งใหญ่ใหญ่เลยยามเองสัตว์ตัวนั้นเลยตัวล่าเลยบ้างนะยามเส้นสัตว์แต่ตัวล่าเลยสมัยปีชมาเลยยามสัตว์แต่ปงจันทร์เลยตินทาบีเลยบ้างนะไอ้ตัวตายแล้วสัตว์เลยยามเลยตัวมันเลยยามเองบ้างนะเฉยๆฮอบบี้อ่ะสิจิมาเราดีในทุ่งไหมแบ็กโกลเลยทุ่งไหมบิดอินฟรอนด์ตัวก็จะรอฟรอนด์ตัวก็ปัตตามาก็จะมาตัวมันลุกทารีเนาะที่มาตัวละที่มาก็ดูเวเนาะ
เอ่อ from เนาะตะตะคู่ก็เอาโทรมาเนาะ back ก็เอาโทรมาอะไรออกมาดิ11เนี่ยเลย modification ป่ะเนาะเปียงซันปုံซันนี้เปียงท่าขึ้นได้จังเลยจม้าเรา11เนี่ยเอาดิอณีเลยมาเว11ลงมาขึ้นได้จังไม่รู้จม้าเราดิที่โหเนาะดิดิป่ะเนาะดิอ้ายางที่โหอ้ายางไอ้18ตันอ๋อป่ะเนาะตะชั้นสาทูท่ามั้ยเนาะ6ชั้นซ่าลงมั้ยดูดิด้วยจ้ะเนาะ18คู่ที่ดิที่โหทูท่าไล่ป่ะเนาะအဲဒီစီထိုးထားတယ်ကိုကဲမီရဲသေးဆိုရင်16တန်လောက်ထိရောအေးဆေးထိုးထားလိုက်ပါအေးဆေးထိုးထားလို့ရရယ်နော်ပြီးတော့ဆိုတော့မှကျွန်တော်တို့အနီမှာပဲစပြီးတော့ထိုးမယ်ပေါ့နော်အဲဆိုအနီလေးဒါအနောက်ချမ်းမာတာဒီလိုအတဲ့ထိုးမှာနော်ရှေ့ချမ်းရောက်ကျွန်တော်တို့ဒီလိုမျိုး white လေးစင်းလာမှာအဲ့အဲ့လိုမျိုးဖြစ်တဲ့အတွက်ကြောင့်မလို့ဒီရှေ့ချမ်းရောက်တဲ့လူတွေကကြတော့ဒီနာလေးကိုခြံထားလိုက်ပါနော်ဟုတ်ပြီအဲ့ဆိုရင်ကျွန်တော်တို့ရှေ့ချမ်းနောက်ချမ်းရောရှေ့နောက်ချမ်းလုံးဝထိုးလို့ရမယ်ရှေ့ချမ်းအောင်ကြတော့ကျွန်တော်တို့တဝက်ထိထိုးလို့ရမယ်ပေါ့နော်အဲ့ဆိုရင်လိုက်ထိုးလိုက်ရအောင်ဟုတ်ပြီခုဆိုရင်ဗောနော်ကျမတို့ဒီ Valerie Retro Crochet လေးရဲ့ပါတူးရောက်သွားပြီဗောနော်ပါတူးမှာဆိုရင်ကျမတို့ကပါဝန်းလုံးက back ကိုထိုးခိုင်းခဲ့တယ်ဗောနော် back ကိုထိုးခိုင်းခဲ့တယ်ပြီးတော့ front ကိုဒီလောက်ထိဗောနော်16တန်းထိထိုးခိုင်းခဲ့တယ်ထိုးခိုင်းပြီးတော့ကျမတို့18တန်းရောက်တဲ့အချိန်မှာဗောနော်ဘာလို့ ਆ လဲဆိုရင်18တန်းဒီအောက်ကနေစသွားတယ်ဗောနော်ဒီမျိုးနေနော်18တန်းဒီအောက်ကနေစသွားတယ်စသွားပြီးရင်ကျမတို့ဒီမှာအပေါ်ကနေရင် chain 13ခုဗောနော် chain 13ခုကိုမထိုးတော့ဘဲနဲ့73ခုအလိုမှာကျမရှက်လိုက်ပါတယ်နော်ရှက်ပြီးသွားရင်ကျမတို့အရင်ဆက်တော့မယ်ပေါ့နော်ဒီကတော့သူ့ရဲ့လေဘင်းပုံလေးဖော်ဖို့အတွက်ပေါ့နော်5 mm ဘက်ကနေပဲသုံးမယ်နော်ဒီမှာမရက်ထားပြီရက်ထားပြီးသွားရင်ဆိုရင်ကျမတို့အရင်ကဆက်တော့မယ်ပေါ့နော်ဒါဖြတ်လိုက်လဲရပြီနော်ဒီကျမတို့အရင်ကဆက်မယ်ဒီမှာဒါလေးဖြတ်လိုက်မယ်နော်โอเคกูก็ตะลอกมาให้ชิมหมดส่วนเนเน่เลปูทูเลยได้ป่ะเนาะแกปูทูแม้ส่วนแล้วสมัครตัวรอบที่ปูทานอกแท้นอกแท้หัวบ่10คู่ป่ะเนาะ10คู่รอบ10คู่รอบฉันเลยได้เนาะ10คู่รอบไปฉันชินได้ตัวยังอีเลเป็นมาให้ชินได้ตัวก็รอ10คู่รอบไปฉันไล่ป่ะเนาะหมูให้ไล่โลชินได้ตัวตัวจ้ะรอซ้อๆหน้าได้13คู่ฉันไล่ป่ะเนาะกูเยเลเป็นนี่มากัดจิไล่กัดจิพี่รอโกตั่วอสินจีบีโซเรอสินจีบีโลถิ่นยิยัดไล่โลยาไปเนาะโอเคจม้าก็ဆိုရင်จม้าเต็มไฮตาใจได้ด้วยจ้ะมะลูก10คู่ป่ะเนาะ10คู่10คู่ไว้ฉันเนี่ยถ้าอย่างงี้ดาลีก็เต็มได้มั้ยป่ะเนาะถ้าဆိုရင်ดีตะกูเลบิ้นซ่าออกมาเนาะเลบิ้นนี้ซ่าออกมาจม้าโอเคพี่ต่อยิงดี5 mm อะลิเนี่ยเว้ยดีแท้มาจม้ารู้อย่างเสร็จมั้ยป่ะเนาะอย่างเสร็จมาဖြစ်တဲ့ด้วยจ้ะมะลูกဒီနောက်ပေါက်ပေါ့နော်ခါတိုင်းကကိုအနောက်ပေါက်ပဲထိုးနေကြဆိုတော့ကျွန်တော်အနောက်ပေါက်ထဲကိုအက်ကိုထည့်မယ်ပြီးတော့ရင်ဒီပန်းရောင်ကျိုးလေးကခဏမေ့ထားလိုက်နော်နောက်တစ်ခါမှပြန်သုံးမယ်ဖဲ့ဒီအနီကျိုးလေးကိုယူလိုက်မယ်အနီကျိုးလေးကိုယူပြီးတော့ရင်ကျွန်တော်တို့ချင်းလေးနှစ်ခုလုပ်မယ်ပေါ့နော်ခါတိုင်းလိုမျိုးပဲချင်းလေးနှစ်ခုလုပ်မယ်လုပ်ပြီးတော့ရင်ဒီဆော့ဆော့နာဖြတ်လိုက်တဲ့ကျိုးလေးကိုလည်းယူမယ်နော်ယူပြီးတော့ရင်ဒီဘက်ထဲမှာခဏထပ်ထားလိုက်မယ်ဘာလို့ဆိုတော့ဒီဘက်ထဲကကျွန်တော်မလားဘက်ထပ်ထားရတယ်နော်မလားဘက်ထပ်ထားရတဲ့ကြောင့်မလို့မလားဘက်မှာထပ်ထားလိုက်မယ်ပြီးတော့ရင်ဒီအပေါက်ထဲမှာပဲကျွန်တော်တို့အပေါက်ထဲမှာပဲအက်ကိုထဲခြီကိုယူဒီချင်းလေးနှစ်ခုလုတ်တဲ့အပေါက်ထဲကိုပဲဝင်မှာနော်ဒီမှာဘုနာဒါချင်းလေးနှစ်ခုလုတ်တဲ့အပေါက်ဆိုဒီတက်တဲ့ဘောနော်ဒီတက်တဲ့ဆိုတော့ဒီအပေါက်လေးနော်ဒီအပေါက်ထဲကိုအက်ကိုထဲခြီကိုယူပြီးတော့ရင်ဒီမှာနော်မလုတ်သေးဘူးနော်မကျစ်သေးဘူးနော်တစ်ခါအက်ကိုထဲတိုင်ရှော့ထိုးမှာပါခြီကိုယူဒီမှာနှစ်ခုဖြစ်သွားရဆိုတော့မှတစ်ခါကျစ်လိုက်မယ်နော်ပြီးတော့ရင်ကျမတို့နောက်တစ်ဘောမှာအက်ကိုထဲခြီကိုယူလူမျိုးလေးလုံးမယ်ပေါ့နော်โอเคလုတ်တက်မယ်ထင်တယ်နော်နောက်လေးမှာတစ်ခါကြည့်လိုက်လည်းရအောင်နော်တစ်ခါကြည့်ပြီးတော့ရင်ဒီမှာတိုင်လက်လေးတွေပေါ့နော်တိုင်လက်လေးတွေလုံးမယ်ပြီးကျန်တဲ့နေရာကျတော့တိုင်လက်ကိုတစ်ခုတစ်ပေါက်လုံးနဲ့လုံးလိုက်မယ်ပေါ့နော်ပြန်ပြပေးမယ်နော်မချစ်တာပူလာတယ်ဒီလူမျိုးလေးရသွားပြီဆိုရင်ကျမတို့ဒီနောက်တစ်ပေါက်ကနေတိုင်လက်လေးထပ်ထိုးမယ်ပြီးရင်ဒီပေါက်ကိုတိုင်လက်တစ်ခုစီထိုးမယ်ပေါ့နော်ဒီအစအနေပြန်ပြပေးမယ်เนาะသူချင်းလေးနှစ်ခုနဲ့ထည့်လိုက်ပြီထည့်ပြီးတော့ပြီဆိုရင်ကျမတို့အဲ့ချင်းနှစ်ခုထွက်လာတဲ့အောက်ကအပေါက်ထဲမှာပဲကိုရဲ့ဟိုဘက်ပေါ့เนาะ back loop ပေါ့အဲ now fashion လေးကိုယူမယ်မကျစ်သေးဘူးเนาะ၃ခုရှိသွားပြီနောက်ထပ်တစ်ပေါက်မှလည်းတရည်ရည်ပြီးတော့ကျိုးလေးကိုဆွဲမယ်1 2 3 4 5 5ခုရှိသွားရဲဆိုတော့မှလည်းတစ်ခါပဲကျစ်လိုက်မယ်เนาะကျစ်ပြီးတော့တရည်ရည်မယ်နောက်တစ်ခုမှလေးတင်တိုင်ရှိတစ်ခုတစ်ပေါက်လုံးနဲ့ကျမတို့ပြန်ထိုးသွားပါမယ်အဲ့တော့အဆုံးထိထိုးမယ်နော်အဆုံးထိထိုးပြီးသားရင်ကျမတို့အဆုံးထိထိုးလိုက်မယ်တောက်လျှောက်ထိုးလိုက်ပါတော့အဆုံးထိထိုးပြီးသားရင်နောက်တန်းထက်တက်လာပုံမှန်မတက်လာပြီးသားရင်ဒီလောက်လောက်နားရောက်တဲ့အချိန်မှာကျမတို့ပြန်လုပ်မယ်နော်ဒီမှာထက်လျှောက်မှမလို့ပါ
ุเซนะบ่เนาะจมารุไปยินไปยินเนี่ยดิออกก็นี่พอเปลี่ยนตัดลาละดิปอนาที่ยောက်ลาไปบ่เนาะปอนามาจมารุไตช็อตแท้โทมั้ยไอ้อะไรนี่ก็ปะไปบามั้ยทีนี้ไปโทไล่บ่เนาะโทพี่ต่อให้ดิมาน้องซ้อง2คู่เนี่ยเอาชายอ่ะมั้ยเนาะน้องซ้อง2คู่อ่ะดิเชนนี่ผมไม่จีเนี่ยดีหน้านี่อ่ะบ่เนาะอณีนี่สนเนเนี่ยก็จีอ่ะแค่ได้อาจารย์เนาะดิออกก็2คู่ปูท่าละนี่ก็จีพี่ต่อให้ตัวเบียร์2คู่ก็จีบ่เนาะအင်္ဂါလေးရောက်တဲ့အချိန်မှာကျမတို့ရက်မယ်ပေါ့နော်ဒါကတော့အင်္ဂါမရောက်သေးတဲ့အတွက်ကြောင့်မလို့တစ်ခုတစ်ပေါက်နှုံးနဲ့ပဲထိုးလာမယ်နော်ဒီမှာဒီတစ်ခုထည့်ရိုးတစ်ပေါက်နှုံးနဲ့ထိုးမယ်ပြီးတော့ရင်တော့ဒီနှစ်ခုနော်ဒါရဲ့ဒီရရဲ့အဲ့ဆိုဒီမှာနှစ်ခုတွေ့ရနော်နှစ်ခုတွေ့ရအဲ့နှစ်ခုကိုကျမတို့တိုင်ရှော့ထိုးမယ်တိုင်ရှော့ထိုးဖို့အတွက်တိုင်လက်တိုင်ရှော့ပေါ့နော်တိုင်လက်တိုင်ရှော့ထိုးဖို့အတွက်ကျမတို့တရေးရစ်မယ်ဒီအပေါက်ထဲကိုတချမ်းနဲ့ထည့်မယ်နော်တချမ်းနဲ့ကိုထည့်၃ခုဖြစ်တိုင်းနောက်တစ်ခါတရေးရစ်ဒီအပေါက်ထဲမှာထည့်ပေါ့နော်အဲ့ဒါလိုမျိုးလေးဖြစ်သွားမယ်ဖြစ်သွားရင်စိန်ကျမတို့တစ်ခါတည်းဆွဲလိုက်မယ်နော်တိုင်းတိုင်းရှော့ပေါ့နော်အဲဒါဆိုရင်နည်းနည်းလေးကွေးဝိုင်းနော်ပြီးတော့ရင်ကျမတို့ချင်းလေးနှစ်ခုလုပ်မယ်နောက်တန်းတက်ဖို့အတွက်လုပ်မယ်ပြီးတော့ရင်ထွက်ကိုလဲလိုက်မယ်လဲပြီးတော့ရင်ဒီမှာလိုက်တိုင်းမယ်တိုင်းလက်တိုင်းရှော့ထိုးဖို့အတွက်ဒီမှာနော်ဒီအပေါက်ထဲမှာနော်သူ့ရဲ့ဒီကဲ့ရဲ့အပေါက်မှာတစ်ဖက်တစ်ချမ်းတဲ့မှာပဲကျမတို့တိုင်းလက်တစ်ခုထိုးတယ်ထိုးမှာပေါ့နော်ထိုးမှာတိုင်းမယ်နောက်တိုင်းရှော့ထိုးမှာဖြစ်တဲ့အတွက်ကြောင့်မလို့ဒီမှာ3ခုပြီးတော့ရင်ဒီမှာနောက်တစ်ပေါက်မှာ3ခုနော်အဲအဲ့လိုမျိုးလေးရှော့သွားမယ်ပြီးတော့ရင်မှာနောက်တစ်ပေါက်မှာတိုင်လိုက်လေးထိုးမယ်ပေါ့နော်ဒီလိုမျိုးလေးဖြစ်သွားမယ်နော်ပြည်ပြည်လေးဆင်းသွားမယ်ဒီဘက်ကတချမ်းမှာကကျမတို့သူကဒီလေရ10ခုထားရလीနော်10ခုထားရတော့ကြောင့်မလို့5ခုစီ5ခုကိုဒီဘက်တချမ်းရှော့မယ်ဟိုဘက်ထဲက5ခုတချမ်းရှော့မယ်ပေါ့နော်အဲ့လိုမျိုးပုံစံလေးပါတစ်ဆက်ထဲထိုးရမှာနော်တစ်ဆက်ထဲထိုးရမှာပါဒါပေမဲ့ကျမတို့အလယ်မှာအဖြက်လေးရှိသေးရပေါ့နော်အမျိုးဂျားထဲမှာဟိုလေးရှိသေးအဲ့ဒါလေးလည်းတင်ပေးမယ်နော်အဲ့ဆိုရင်ဒါလေးကိုတောက်လျှောက်ကျမတို့ခါတိုင်းလိုမျိုးပဲဆက်ထိုးလိုက်မယ်ပေါ့နော်ပြီးတော့ဒီနားလေးလည်းနောက်တစ်ချမ်းမှရောက်လာရင်လည်းဒီလိုမျိုးပဲရောက်လာမယ်ဒီနားထိရောက်လာမယ်ရောက်လာပြီးတော့ကျမတို့ဒီမှာနော်စုနေတာနှစ်ခုရှိရနော်အေးဒီတစ်ပေါက်ရယ်ဒီတစ်ပေါက်ရယ်နောက်ထပ်ဒီဟာလေးဒီတစ်ပေါက်ရယ်ဒီနှစ်ခုကိုတိုင်လျှောက်လိုက်မယ်နော်ကျွန်တော်တစ်ခုတစ်ပေါက်နှုံးနဲ့ထိုးမယ်အဲ့လိုပုံစံလေးဒါဆိုရင်1နှစ်3 3နှစ်ရှိတော့နောက်ထပ်2တန်းထိုးလိုက်မယ်ပေါ့နော်နောက်ထပ်2တန်းထိုးပြီးတော့ကျမတို့စလို့ရရပေါ့နော်အာနောက်ထပ်2တန်းထိုးလိုက်နော်2တန်းထိုးပြီးတော့ရင်တော့ဘောနော်တော့ထိုးရမှာဆိုတော့ထိုးလိုက်ပါကြက်ပါအခုထိုးနေရနော်ဒီအကွေးလေးလုံနေရနော်မားမဆိုးလို့ပါဒီအကွေးလေးလုံနေရပြီးတော့ရင်ဒီလဲမှာကလေးရှည်ရှည်လေးလာမှာပေါ့နော်ပြီးတော့ရင်ဒီလိုအကွေးပြန်တက်တဲ့ပုံစံလုံနေရနော်ဟုတ်ပြီခုစိန်မှာနော်ကျွန်မထိုးလိုက်တာက1 2 3 4 5ပေါ့နော်5တန်းဆိုတော့ဒီတချမ်းစာပေါ့နော်ခဏကိုရဲ့ဒီတချမ်းစာပြီးသွားပြီဒီလိုမျိုးကိုကွေးလေးရမယ်နော်ဒီလိုမျိုးလေးဆင်းသွားမယ်အင်ကြီးပုံစံလေးရပါဘောနော်ဒီနှစ်ခုလေးကိုမပြောင်းခဏစီးထားလိုက်မယ်နော်ပြီးတိုင်းတိမ်းမှာဒီလိုမျိုးလေးပါနော်ဒီလိုမျိုးဆောင်းဆောင်းလေးရပါမယ်နော်ကျမအဲ့ဒါကိုအတိုင်းကလေးတစ်ချက်တိုင်းပေးမယ်ကျမနဲ့ခြိထိုးရသူမတူရသူတွေအတွက်ပေါ့နော်ဘယ်လောက်ထိကိုဆောင်းလဲဆိုတော့လေးတစ်ချက်ပြပေးပါမယ်ဒီထိတ်ကနေဒီလက်ကိုကြည့်လိုက်ရင်ကျမတို့3လက်မရှိတယ်ပေါ့နော်3လက်မလောက်လေးနည်းနည်းအောက်ကိုဆွေးဆောင်းသွားတယ်ဟိုဘက်ထိတ်ကနေနော်ဒီအရင်ကနေနော်ဒီအရင်ကနေဒီထိတ်ထိတ်ကိုတိုင်းနော်ကျမတို့5ခွဲလောက်ရှိတယ်ပေါ့နော်အဲအကြောင်းတော့အကေချီမတူတဲ့သူတွေဆိုရင်ကျမလိုမျိုးလေးစောင်းချင်တယ်ဆိုရင်ဒီကနေဒီထိက3လက်မပြီးတော့ဒီကနေဒီထိ triangle ပေါ့နော် triangle ရဲ့အခြေက5လက်မခွဲရောက်တယ်ဆိုတူတူပဲနော်အဲ့လောက်လေးစောင်းတယ်စောင်းပြီးတော့ကျမတို့ဒီစောင်းပြီးတော့ရေဆိုတော့ねဆောဆောကကျမပတ်တန်ဆွဲထားတယ်ပေါ့နော်ဒီပုံမှာကျမတို့လာအလဲမှာရှည်ရှည်လေးရှိနေရနော်ဒီကရင်ပေါ့နော်ရင်ပေါ်တဲ့နေရာလေးပေါ့သူစစီကြမဲ့နေရာလေးပေါ့နော်အဲ့ဒါလေးကကျမကဒီဒီမျိုးသူ့လူမျိုးပေါ့နော်အခုကျမထိုးနေတဲ့ original အင်ဂျီကတူတူလေးဒီလိုမျိုးတူတူလေးရချင်တယ်ဆိုရင်တော့သူအရင်တော့မတူဘူးပေါ့နော်အဲဆိုရင်တော့ကျမတို့ဟိုအလောက်ပဲရှော့မယ်အောက်ကို၅ချင်း၅ခုစာလောက်ပဲရှော့မယ်ပေါ့နော်ချင်း၅ခုစာလောက်လေးပဲရှော့ရင်ဆိုရင်အဆင်ပြေတယ်ချင်းခဏတော့ချစ်တချာလေးချစ်ပေးမယ်ဒီလောက်ဆို1 2 3 4 5 6 9 8ခုပေါ့နော်ချင်း8ခုစာလောက်ရှော့လိုက်ရင်တော်တော်အဆင်ပြေတယ်ချင်းရှိခုစားလောက်ပဲရှော့မယ်ပေါ့နော်ဒီနေ့ဒီရှိ8ဆိုတော့ကျမတိုင်းပြီးမယ်ဒီနေ့ဒီထီက1 2 3 4 5 6 9 8 9 10 11ပေါ့နော်11ရှော့11กว่าတယ်ပြီးတော့ဒီကနေ့ဒီထီက11ကဘယ်လောက်กว่าလဲဆိုရင်ဒီကနေ့11က3လက်မกว่าတယ်เนาะခြေမတူဘဲနဲ့လိုက်ထိုးတဲ့သူတွေအတွက်ပါဒါရတဲ့1 2 3 4 5 6 9 8ဆိုဒီအပေါက်ပေါ့နော်ဒီအပေါက်ကဘယ်နှလက်မလဲဆိုကျမတို့နှလက်မပေါ့နော်နှလက်မရှော့မယ်
นั่นละมาอ๋อจมารู้คุยเลยด้วยเชิงกันเลยไหมปะเนาะไอ้ด้วยจำรู้ดีปะกันเลยจมารู้นอกเทปปะเนาะนอกเทชันด้วยซาเลยไหมดีมาสัตว์ทุ่มไหมปงแมนได้ไหมทุ่มไหมทุ่มไปด้วยดีนั่นเลยมาชิคูรู้เรื่องเนี่ยมาจมารู้มาทุ่มรอบเนี่ยมาทุ่มรอบเนี่ยยังไงไหมปะเนาะไอ้ที่นั่นเลยทุ่มกันเลยไหมเนาะดีชิคูยาวเดินนั่นเลยที่จมารู้ทุ่มมาไหมจมารู้คู่ปะเนาะดีเลยเลยมาชิคูที่ทุ่มไปด้วยปะเนาะมาดีเอาปอมาชิคุเชงเกเรไปตัวอันจมารู้นอกเดชันด้วยบ้านนะมาเชงนี่ชิคุทัวร์ไหม1 2 3 4 5 6 7 8บ้านนะดีอาสาทัวร์เชงนี่ชิคุทัวร์ไหมไปตัวอันตายเลยทุ่มมาพี่เราจะจำเลยเชงนี่นักขุทัตทัวร์ไหม1 2ทัวร์ไปตัวอันมาพักกูเล่นอะไรไหมบ้านนะเล่นอะไรไหมพี่ตัวอันจะจมารู้ดีมั้งชัดจีเมื่อวันนะ1 2 3 4 5 6 7 7เดียนะส่วน8ปอนด์นะ8ชีเอตจะมันก็ตีเว้ยถ้าเกิดเรา1 2 3ต้องกูมีโอกาสเนี่ยจะมาเราตายแล้วลีทูบ้างไหมโอเคจะเริ่มรีบชีลามไหมวะนะถ้าไดน์ไดน์ละลีดิดาวชอบเปลี่ยนทูตัวอะไรอยู่มั้ยเนาะดีพุ่มมาเลยจมารู้แต่แพ้ไปตรงเนี่ยป่ะเนาะตูเนี่ยตะๆดีตะชั้นนี้ไปตรงมาเลยนะทําไมมาสุดดาวชอบเปลี่ยนผิดตัวอยู่ป่ะเนาะอะจมารู้ดาวชอบเลยเปลี่ยนทูตัวมั้ยอสงีทูตัวมั้ยเนาะเดี๋ยวนี้เลยยามมั้ยป่ะเนาะเลยมาเลยมาช้าๆเลยขึ้นนี่มั้ยวะเนาะจมตัวนี้ปုံสันเลยขึ้นมั้ยพี่ตัวเองส่วนจมตัวนี้เลยยามมั้ยยาพี่ตัวละเนี่ยนอกตะดันยောက်ได้เฉยมานอกตะดันเนี่ยนี่ดีทีทูมั้ยวะเนาะพี่อบเปลี่ยนตัดละมั้ยตัดละพี่ตัวเองเบกาตัวนี้ขึ้นตามมั้ยกูไปเล่ไปวะเนาะเล่พี่ตัวเองดีนอกซ้อมมาดีติเยนี่เยอ2คู่ป้องพี่รอตายช่อเลยตันและตายช่อเลยตะคู่ทูมั้ยเนาะอะไรမျိုးเว้ยนอกถ้าตะดันมาแล้วตายและตายช่อตายอ๋อมงตายและตายช่อมงเนาะดีตะคอกก็ตายไม่ช่อတော့ตายบัวทูมาเนาะตายบัวทูมาဖြစ်တဲ့ด้วยจ้ะมะรู้ดีนาเลย2คู่ดีนอกซ้อมตะปอกเลยยောက်ได้เฉยมาจมารู้ตายบัวมั้ยอะไรเล็กๆချက်จีไปบ่เนาะมาก็เลยเนาะดีแบบเท่อ่ะเว้ยตายช่อดีบัวเปลี่ยนตัดมาဖြစ်တဲ့ด้วยจ้ะมะรู้ตายบัวพี่ตัดอ่ะมั้ยเนาะခုဆိုင်မှာနော်ကျမဒီအဲတိုင်ပွားနေရာလေးရောက်တော့မယ်ပေါ့နော်တိုင်ပွားနေရာလေးရောက်နေမှပြင်ပြပေးမယ်နော်ဒီမှာကတစ်ခုနှစ်ခုတစ်ခုနှစ်ခုကျန်နေပေါ့နော်တစ်ခုနှစ်ခုကျန်နေတိုင်ပွားမယ်ဒီပထမတစ်ခုမှာတပောက်ပဲထုတ်မယ်နောက်ထပ်နောက်ဆုံးတစ်ခုမှာမနော်မြင်ရနော်နောက်ဆုံးတစ်ခုမှာကျတော့ကျမတို့တိုင်ပွားတိုင်လက်နှစ်ခါထုတ်မယ်ပေါ့နော်တိုင်ပွားတိုင်လက်လေးထုတ်ပါမယ်မှာတိုင်လက်လေးတစ်ခါထိုးလိုက်မယ်နောက်ထပ်တရေရစ်ပြီးဒီအပေါက်ထဲမှာပဲတိုင်လက်နောက်တစ်ခုထိုးမယ်ဒါကိုတိုင်ပွားတိုင်လက်ထိုးနည်းလို့ခေါ်တယ်ပေါ့နော်ဒါမသိသေးတဲ့သူတွေတစ်ခါလေးပြပြပေးလိုက်တာတိုင်ပွားတိုင်ရှော့အဲဟာလေးတွေတက်ရင်ဆိုရင်ကောင်းကောင်းထိုးလို့ရရင်ပေါ့နော်ဒီလိုမျိုးလေးတက်သွားမယ်ပေါ့နော်ဒီမှာကိုကတက်သွားရင်သိမသိချာသေးစိမ့်ဒီဘက်ထဲကိုလာထက်ကြည့်လိုက်လာထက်ကြည့်လိုက်တဲ့အချိန်မှာကျမတို့ရဲ့ဟာလေးကဟိုဘက်ထဲကနေတညီတယ်ပေါ့နော်တူဘက်ကတော့တူဘက်ကတော့အများနေအနေဆိုရှော့သွားတယ်လို့ခေါ်တယ်ပေါ့နော်ရှော့နေနဲ့ထိုးတယ်တူဘက်ကကျတော့အနေကနေအများဆိုတက်သွားမယ်နီးပေါ့နော်အဲ့လိုမျိုးလေးထိုးရမယ်ပြီးတော့အနောက်တန်းအတွက်ချင်းလေးနှစ်ခုလုံးမယ်တန်းချွန်တော့တစ်ဖက်ကိုလဲလိုက်မယ်လဲပြီးတော့ဒီပထမဆုံးအပေါက်မှာနော်မနက်နေ့ဆွဲလိုက်ပေါ့နော်ဒါချင်းနှစ်ခုဆိုတော့ဒီဒီကချင်းနှစ်ခုနော်ချင်းတင်းနှစ်ဆိုတော့ဒီအပေါက်ပေါ့နော်ဒီဆက်ပြင်ကြည့်အောင်နော်ဒီမှာချင်းနှစ်ခုဆိုတော့ဒီအပေါက်နော်ဒီသုံးခုမြောက်အပေါက်ကနေကျမတို့တစ်ဖက်ထဲမှာပဲဒီမှာလဲတိုင်ပွားထိုးပါမယ်တိုင်လဲတိုင်ပွားထိုးမယ်တိုင်လဲတစ်ခါတရေရေဒီပေါက်ထဲမှာပဲတိုင်လဲနှစ်ခါပေါ့နော်ပြီးတော့နောက်ကျန်တဲ့ဟာကြတော့တစ်ခုတစ်ပေါက်နှုံနဲ့လိုက်ထိုးလိုက်ရုံပဲနော်အဲ့ဆိုကျမတို့တစ်ချက်ပြန်တိုင်ကြည့်မယ်ဒီဘက်ထဲမှာပေါ့နော်အမြင်နဲ့ကိုကဟိုဘက်ဒီဘက်တစ်ချက်ပြန်ပြန်တိုင်ကြည့်နေရမယ်နော်ဒီဒါဆိုတက်တက်လေးဖြစ်သွားပြီပေါ့နော်အဲ့လိုမျိုးကျမတို့ဘယ်နဲ့တန်းတီးထိုးမလဲဆိုရင်ဒီလောက်ပေါ့နော်ညီသွားတဲ့ထိထိုးရမယ်ကျမတို့ဒီဘယ်နဲ့ကွတိကြတဲ့ထိပေါ့နော်လိုက်ထိုးလိုက်ပါမယ်ဒါကအခုနှစ်တန်းရှိသွားပြီ3တန်း2တန်းမှ3တန်း4တန်း5တန်း5တန်းထိထပ်ထိုးလိုက်ပါနော်ခေရစိုက်တန်းလေးထိုးလိုက်ရအောင်နော်ကိုစိန်ကျမတို့အလဲချမ်းလေးပြီးသွားပြီပါနော်အလဲချမ်းလေးဒီဘက်မှာလည်း1 2 3 4 5ပါနော်ဒီဘက်မှာလည်း1 2 1 2 3 4 5 5တန်း5တန်းစီပြီးသွားပြီဆိုရင်ကျမတို့ဒီအားလေးကိုဒီမှာအနာတက်ကဒီမှာပြီးရယ်ပါနော်အဲဒီမှာပြီးတဲ့သူဆိုရင်လည်းဒီမှာဖြတ်လိုက်မယ်အခုဒီအောက်မှာပြီးရတဲ့သူဆိုရင်လည်းအောက်ကဟာကိုဖြတ်လိုက်မယ်ပါနော်ကျမတို့ပန်းရောင်လာဆက်တော့မယ်ဖြတ်လိုက်မယ်ပေါ့နော်ဖြတ်လိုက်မယ်ဖြတ်ပြီးတော့ရင်ကျိုးကအနီလေးကလည်းနည်းနည်းလေးပဲပူတယ်နော်ဒီလောက်လောက်လေးပဲပူတယ်အဲ့ဒီတော့ကြောင့်လည်းကျမတို့နောက်ကလုံးလိုမယ်ပေါ့နော်ဒီကော်လန်လေးကျန်သေးရယ်ကော်လန်လေးအတွက်တလုံးလိုပါမယ်ဒါလေးကိုဒီထဲထည့်လိုက်မယ်ပေါ့နော်ဒီကျိုးလေးကိုဒီထဲထည့်ထားလိုက်မယ်အဲ့ဒါမှပဲပြင်မပြုတ်မှာနော်တော့မှဆွဲလိုက်မယ်ဆွဲသိမ်းလိုက်မယ်ဆွဲဆိုရင်ကျမတို့
ปั้นหยองนี้เสร็จทั่วมั้ยวะเนาะปั้นหยองนี้ก็เสร็จทั่วมั้ยปั้นหยองนี้เนี่ยลาเสร็จมั้ยเสร็จมาผิดแต่ด้วยจังเลยจมารุกาที่มาลาเสร็จอ่ะมั้ยวะเนาะเสร็จแล้วสุคาไลน์โหลမျိုးပဲဒီอ่ะ3 mm นี้เนี่ยซုံးเนี่ยด้วยจังเนาะ3 mm นี้ကိုယူပြီးတော့ရင်ဒီအပေါက်แท้มาဗောเนาะသူရဲ့တစ်ဖက်ချမ်းပေါက်แท้มาထဲလိုက်มั้ยဒီတိုင်ချိန်လေးတစ်ခုပဲလုပ်มั้ยเนาะဒီတိုင်ချိန်တစ်ခုပဲလုပ်มั้ยတိုင်တိုလေးထုံးมาဖြစ်တဲ့ด้วยจังเนาะပြီးဒီပေါက်แท้ကိုထဲဒီပေါက်แท้ကိုထဲပြီးတော့ရင်ဒီမှာမလာတဲ့ဂျူးတွေကဒီအနောက်မှာထားလို့ရတဲ့ကြောင့်လည်းဒီမှာပဲထားလိုက်မယ်ပြီးတိုင်တိုလေးထိုးမယ်ပေါ့နော်အင်ချီမှာကတော့ခြေတွေကိုတိတ်မသိမ်းချင်အောင်နော်ဘာကြောင့်လဲဆိုတော့ကျွန်တော်အခြေအနေကိုကြည့်ပြီးတော့အလားပြောက်သွားမှာဆိုလို့ပေါ့နော်အဲဒါလည်းဆိုခြေလေးတွေချန်တာခဲ့လို့ရတယ်တိုင်ကျွန်တော်ဒီမှာဒီတစ်ခုချင်းစီမှာပေါ့နော်ခါတိုင်းလိုမျိုးပဲတိုင်တိုလေးတွေထိုးသွားမယ်နော်တိုင်တိုလေးတွေတစ်ခုတစ်ပေါက်လုံးနဲ့ထိုးသွားပါမယ်ဒီအားဆက်နှစ်ခုထုံးမယ်ပေါ့နော်ခိုင်းလိုမျိုးပဲတက်လာမယ်ဗတိထုံးမလဲဆိုကျမတို့ဒီနားလေးထိပေါ့နော်ဒီအကြီးပေါ့နော်တိုင်လက်တန်းဆိုတိုင်လက်တိုင်တိုတန်းဆိုတိုင်တိုအဲ့လိုလေးကိုဒီနားထိထိုးခဲ့ပြီနော်ပြီးတော့ကျမဘာလုပ်ရလဲဆိုတင်ပေးမယ်โอเคပေါ့နော်ကျမတို့ဒီမှာအယောင်ဆက်တာဒီထိရောက်သွားပြီဒီထိရောက်သွားပြီဆိုရင်ဒီထိရောက်သွားပြီဆိုရင်ကျမတို့ပေါ့နော်ဒီမှာဒီလောက်ဒီမှာဒီလောက်ဆိုတော့ကွတီပဲပေါ့နော်ကွတီပဲဖြစ်သွားပြီပြီးတော့ရင်ဒီပေါ်ချင်းဘယ်နှခုတက်လဲကြည့်အောင် 1 2 3 4 5 6ပြန်ရအောင်1 2 3 4 5 6 7 8 9 10 11ဒါတော့ကိုခြံခဲ့တဲ့သူပေါ်လိုက်ပြီးရောပေါ့နော်ကျွန်မက11ကိုခြံခဲ့တဲ့ကြောင့်လည်းအခုဒီမှာ11ထိုးပါမယ်1 2 3 4 5 6 7 8 9 10 11ပြီးတော့ရင်တိုင်လက်ထိုးမှပြတဲ့ကြောင့်လည်းချိန်တစ်ခုအပူထိုးမယ်ထိုးလိုက်တဲ့ချိန်တစ်ခုဒီအောက်မှာလက်နဲ့ဖြီထားတယ်ပေါ့နော်ဒါတမင်တက်တက်ခြံထားတာဒီလက်နဲ့ဖြီထားတဲ့နေရာကျွန်မတို့ဒီတင်တိုင်ရှည်လေးဝင်ပါပေါ့နော်ဒါနောက်တတန်းဖြစ်သွားပြီအဲဒါလိုမျိုးလေးတီတင်တိုင်ရှိလေးတွေကိုတစ်ခုတစ်ပေါင်းလုံးနဲ့ထိုးသွားလိုက်ပါမယ်အခုနောက်ပိုင်းကတော့ခါတိုင်းဒီဘက်အချမ်းလိုဖြစ်သွားရင်တော့အားလုံးတစ်ခုတစ်ပေါင်းလုံးနဲ့ထိုးသွားရင်ရပြီနော်အလဲစားတဲ့နေရာပြီးသွားပြီရှင်ဘက်အဟိုက်လေးလည်းထည့်ပြီးသွားပြီပေါ့နော်အကဲအဟိုက်ကကိုကအခုပြထားတာတည်းနည်းနည်းပူဟိုက်ရှင်နေဆိုရင်နောက်ထပ်3ခုလောက်ထပ်လျှော့လို့ရတယ်နော်ဒီဟာလေးကိုပြောတာဒီဟာလေးမှာပုံမှန်20အထိပေါ့နော်20ဒီကနေဒီလောက်ထိပေါ့ဟိုက်လို့ရတယ်ပေါ့နော်အဟိုက်ကြိုက်တဲ့သူတွေအကဲကွာဒီအောင်မှာ10ခုချန်ထားတယ်ဆိုရင်တော့ဒီလောက်ကကွတီပဲနော်နည်းလေးထားဟိုက်ရှင်နောက်ထပ်ချိန်တစ်ခု3ခုစာလောက်ပဲထပ်လျှော့ရင်ရတယ်ပေါ့နော်အဲကျမတို့မျိုးပုံမှန်ဟိုက်ရှင်နေဆိုရင်တော့ပုံမှန်စိုက်လောက်လေးပဲဆိုရင်တော့ချင်းရှိခုတော့မဟုတ်နှစ်လက်မပေါ့နော်မနက်ဒီမှာတက်တဲလေးပဲဖြစ်သွားတယ်နော်ကျမတိုင်လေးလေးထိုးတာခီဆက်ထိုးသွားမယ်ဒါဆိုရသွားပြီเนาะဒါဆိုရင်ကျမတို့ဒီဘက်စားခဲ့တယ်เนาะစားခဲ့တဲ့ဒီဘက် channel တစ်ထပ်ထဲဖြစ်သွားပြီเนาะမှာတစ်ထပ်ထဲဖြစ်သွားပြီအဲ့ဆိုရင်သူ့လိုမျိုးပဲကျမတို့ဘယ်နဲ့တန်ထိုးရမလဲဆိုရင်မန်း1 4 6 8 10 12 14 16တန်းပေါ့เนาะ16တန်းတောက်လျှောက်ဒီပုံစံတိုင်းနဲ့ဆက်ထိုးသွားရင်ရပြီเนาะအဲ့ဆိုရင်ရှေ့ချမ်းပြီးသွားမယ်ရှေ့ချမ်းပြီးသွားပြီဆိုတော့မှရှေ့ချမ်းနဲ့နောက်ချမ်းအဲချုပ်တာရေပြီးတော့ရင်ကော်လန်လောက်တာပေါ့နော်ကော်လန်လောက်တာအရင်တင်ပေးမယ်အဲအရင်ချုပ်ရမယ်အရင်ချုပ်ပြီးတော့မှပဲကျမတို့ကော်လန်လေးလာထပ်လိုက်မယ်ပေါ့နော်အဲလိုမျိုးပုံစံလေးတင်ပေးမယ်နော်ဒီပါဆိုလိုက်ထိုးလိုက်ရအောင်နော်ဒါကတော့ပတ်တူပြီးပါပြီပတ်တူပြီးသွားရင်ဒီရှေ့ချမ်းလေးရမယ်ပေါ့နော်โอเคကိုကျမတို့ပေါ့နော်ဒီရင်ကြီးနဲ့ထဲကိုထပ်ပါတော့မယ်ထပ်ပြီးချုပ်တော့မယ်ချုပ်မှန်းချိန်မှာပေါ့နော်ဒီမှာတွေ့လားဖောင်းဖောင်းလေးဖြစ်နေတယ်ဒီဘက်ထဲမှကြတော့ဗောနကျွန်တော်တို့ကက်ကက်လေးဖြစ်နေတယ်အဲ့နှစ်ခုကိုဖောင်းတဲ့ဘက်နဲ့ကက်တဲ့ဘက်ကိုအတူတူထပ်မယ်နော်ကက်တဲ့ဘက်ကက်တဲ့ဘက်မဟုတ်ဖောင်းဖောင်းမဟုတ်ပါဘူးဒီဘက်ကဒီလိုအကက်ကက်မဟုတ်ဘူးဗောနအဲ့တော့ကျွန်တော်တို့ဘယ်လိုထပ်မှာလဲဆိုရင်ဒီလိုမျိုးအဖောင်းရယ်အကက်ရယ်နော်ဒီလိုလားဒါကတိုင်လက်နဲ့စုံတဲ့ဟာလေဒါကဖုံးမီနဲ့စားတဲ့ဟာအဲ့နှစ်ခုဒီလိုမျိုးတွဲထပ်မယ်နော်အဲ့ဒါမှပဲနှစ်ဖက်ကညီမယ်ပေါ့မဟုတ်ဘူးအကက်ကက်ကြီးပဲလုပ်လိုက်ရင်ကက်တဲ့ဘက်ကကြက်ကြက်လေးဖြစ်ပြီးရောဖောင်းတဲ့ဘက်ကကြက်ကြက်ပွပွားကြီးဖြစ်နေတတ်တယ်ပေါ့နော်အဲ့ဆိုမလာတော့ဘူးဒါလေးကိုမှဒီလိုလေးညီအောင်လိုက်ဆွဲချိုးရမယ်နော်ဒီမျိုးပုံစံလေးချိုးမယ်ပခုံးချိုးမယ်ဒီဒေါင်းကိုချိုးမယ်ပေါ့နော်ချိုးတဲ့အချိန်မှာဒီကရှစ်လက်မလောက်နည်းနည်းဟာဟိုက်ကြည်လေးလို့ရှင်နေဆိုရှစ်လက်မလောက်ထိခြံလို့ရတယ်မဟုတ်ဘူးဆိုရင်တော့6လက်မထိပေါ့နော်6လက်မလောက်ထားပုံမှန်ဆိုရင်6လက်မလုံးဝ crowd dust တိုင်ရချင်တယ်ဆိုရင်ရှစ်လက်မထားပါလို့နော်โอเคအဲ့ဆိုရင်ခြုံလေးလေးပြပြရမယ်နော်
สมาร์ทโชว์แม่ปงสังอาราโชว์เอกตงบีโรโชว์ปามะโชว์เอกตงแม่วันนั้นปกคงงานในซาโชว์ปีอาปามะไอปกคงงานในโชว์เดตันจมากูปกคงนอตเพย์เย่นอตคู่ว่าจะรอกูเทลโชว์ปีปานะกูเทลโชว์เนี่ยเอากันในซาโชว์แม่ปกคงโชว์เนี่ยตัวเย่ดิบดาวมานะปีนดาวงานในซาโชว์ปามะกูว่าจมารู้มันลาเป็ปปานะมันลาเป็ปลาเป็ปสัวเทตัวมันลาเป็ปลาเป็ปกูถ้าดามหูดองเนาะที่จีเอตีเอาป้องถ้าดามพี่เดียวจังเลยกูดีแบบก้าวบนนะกูพยายามแบบก้าวช่วยน้องรับผิดก็เลยดีดีแบบจะแชร์แม่ช่วยบนนะดีด้วยเนี่ยพยายามแล้วมีตัวมาช่วยบ้างเนี่ยเอาวีซ่าช่วยพวกเดี๋ยวจะมาเราดีดาวน์เลยอย่างโตยาบ้างไหมนะดีดาวน์เลยอย่างจะมาเราดีมาลาชีทาร์เลยไหมบนนะดีชีทาร์เลยโตดาลูกขอราบ้างโอเคดีจู่อัตตานะตัวไอ้ส่วนช่วยเอลี่อยู่ชีวิตอันจะมาเราดีมาบ้างนะที่ปาลีเดียวแท้มาจูเลียสเวนน้องรับข้าวตัวเด็กคู่หลุดราบวะนะจมารู้จะใช้จีจีอะไหมมาวะนะที่เด็กคู่ส่วนเตเตลีทัวร์ไหมวะเตเตลีทัวร์มาพี่ได้ด้วยจอมเลยจมารู้ว่าที่นับไปช่างอะไรจะใช้จีละใช้ไปช่างจะใช้จีละเนี่ยทัวร์ไหมนะตาลีเดียกุมปาลายาไหมนะเรียนไหมนะจูวัดเกี่ยวทอดแต่จำนั้นในรีปูเทท่าบ่นะพี่ตอนนี้จำนั้นตัวมีจะใช้จีไหมเนาะใกล้เนียไหมมีนะใกล้เนียไหมบ่นะแต่เส้นดีเบก้าอพยพลีเนี่ยดีเบก้าอพยพลีเนี่ยถ้าไล่ไหมถ้าพี่ต้องมาไว้ที่มันลาทูไหมบ่นะทูพี่ตอนนี้จูเลียติชาสวยไหมเนาะตอนนี้อารมณ์เยอะไหมดีเบทำไหมพี่ตอนนี้ตัวเย่อพยพลีเด็กกองน้องนั่นไล่ทับไปทัวร์ไปไหมเนาะถ้าสุดีนะคู่บ่เนาะทีนี้ปุ้นทำมาพี่เราจะเอาเนื้อดีเบียฮาลีเดียวทุไลไหมนะฮาลีเล็ดเทไปทัวร์ไหมพี่ตัวเองเดียร์เลียนะคู่อ่ะกว่าเรามีเรียบเป็นแลนจี้อ่ะไหมบ่เนาะตัวพี่ตัวเองดีที่ยอมไหมเนาะดีตะคู่เพียวไทยได้จำเลยดีมาตัวพี่ตัวได้จำเลยจะมาดูหากดีนาลีที่อยู่ยาวๆแบบไหมเนาะแต่ที่ไปได้เช่นลันจีไลวะนะลันจีไลได้เช่นมาดาลีเรียเลยแต่เนี่ยไหมเนาะโอเคอ่ะส่วนดาลีเรียโชว์ไลไหมเนาะพี่ตัวเองบีดาวโชว์ได้ปงแสงจะเราจะมีนะจะมาขายได้เยอะไรต่อไหมตัวจะเราดีโชว์ได้เช่นมาดีโชว์ดีบ้านะตัวเตรียมได้เยอะดีเบียฮาลีเอาที่ขายได้โตได้ปงแสงมามันนะดีไปอ่ะตัวเต้มาพี่แม่นะจอลูมีเอาเนาะตัวตะคู่ตะบอกก็ดีดีนะตะเตลีตะคู่อ่ะดีอ่ะจี้ๆตะคู่เนี่ยลาเชยได้มั้ยเนาะไอ้ปုံสันนี้เนี่ยบ่เนาะดีอ่ะจูเลียปานี่โหลป่ะไอ้โหมือนี้ฉုပ်ไปมั้ยเนาะคุณจมารู้ป่ะเนาะโฮดีอุทุปုံสันนี้ทูรอมั้ยโฮดีอุทุทูโบด้วยดีกุ๊กซี่ยะนี่บ่เนาะโกยะคาวที่อยู่ต้ายไล่ป่ะต้ายเนี่ยเชียร์อ่ะจมารู้14เล่มมาแล้วชื่อเลยบ่เนาะไอ้14เล่มมายาได้ที่โหจมาพุงมีเลทูป่ะมั้ยก็ได้เอ๊ะขนาดนี้ก็ได้ไอ้ตัวจอมเนี่ยจมารู้อีกอย่างซอง 5 มม. เนี่ยไปทุ่มเลยเนาะ 5 มม. เนี่ยพุ่มมีเลียว14เล่มมายောက်ได้ที่ทุไล่ไปมั้ย 2 3 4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 
บ่นะงาติงาเนงาตองงาลีงางางาช่างงาคงงาชิงงาชินะเราง่ายสุดส่วนจมารู้ดีมาสลีละมาที่อยากตายวันนั้นที่การนี้ได้นะเอาไปยาสิจมารู้ตายละลีทบด้วยเชนลีนักคุโลบามะนะแต่เชนลีคุโลเดียติบาปีละมาเนี่ยพิทาร์เนียลีจมารู้ตายยี่บีโอตายละลีมาตายยี่บีโอตายละลีทุ่มเอวนะจมารู้ตายยี่เมนอตบอกการนี้จมารู้ตายละลีไปทุบามะอารมณ์ตายละลีแต่ละลีดีตะคู่ตะบองลงเนี่ยจะมาดูแท้ตัวอะไรปามะเนาะส่งที่แต่ละลีดีตะคู่ตะบองลงเนี่ยแท้ตัวไปเนาะส่งนั้นยอดมาจะมาดูเนเน่ลีเปียงทูยาปามะไอ้ถิ่นใจแทบเยอะไปปามะ
อภิเษกจมารกุฏินาสงนาที่ยาวไปวะนะนาสงนาที่ยาวแต่ดานาสงเป่าปะนาสงเป่ามาจมารต้องคู่เทียบมาไหมดีแต่ละเบ็ดเทมานะนี่ตัวเนาะต้องกูเราวีตัววีส่วนดีเป็นน้องทักแกยังกันเนี่ยจะคู่เดาเบาหนูเนี่ยจมารเปลี่ยนเทียบมาไหมดีเทมาจมารจูติ้งไหมวะนะจูติ้งโมด้วยเอลป้ามาจูติ้งไหมอีตัวเองขาเลยทูบาร์เลยแต่ละลีดีวะนะที่เป็นช่างตะคุดบ่าวน้องในเปลี่ยนทัวร์เนาะตัวเองที่เป็นแก่ยามาชินีเลยสำหรับผู้มีดีเลยจะช่างจะนาลีมาจะมาทัวร์ไปไปเลยนาลีเลยจะมาตะคุดบ่าวน้องนี่เนี่ยทัวร์ต่อไปไหมนะสิสงแต่นาลเอายาวเดทีโอทูปีบ้านะน้องแท้ดูดีอะแต่แดนทูบยามไหมดูดีอะแต่แดนบีอันเนี่ยจะน่ากว่าในกูสัตว์ทูยามไหมเนาะไปรู้ทูอันเลยสวาเลยเลยติชาลียูยาบีบามไหมสงแต่นาที่ยาวลาบีสงแต่นาที่ยาวลาบีส่วนจะมาดูดีเป่าเลยที่ทูไหมบ่เนาะทูไหมพี่ตายน้องแท้ดีเป่าที่เลยทูบามไหมเนาะทีมีหลอกแต่เราเราที่ยามไหมบ่เนาะเราเราที่ยามไหมพี่ตายส่วนจะมาดูกะไปรู้ทัลลูอันเลยสุดดอกดีเป่าที่ยาวตายดีมาลามาซัดดอกไปเนี่ยเชิงลีนักคู่ทะลุไปไหมเนาะลูกพี่ตัวเองพักกูเล่ไหมเล่พี่ตัวเองมาเราดีเป่าเอามาเราแท้แต่เขาตายแล้วลีทูไหมเชิงลีนักคู่ตายตะคุลุมีเสาอู่วะเนาะไอจะจำเราทูได้ปะพี่ตัวเองจะแน่หาดีตะคุลุบอกหนูเนี่ยทูไหมทูได้เฉยไหมจะเป็นเขาเปลี่ยนเปียไปไหมเนาะจะมาเราจะช่างกูไปทูไปไหมตายแล้วลีวะเนาะดีมา one two พี่ตัวเองดีแบบแท้มาเนาะดีแบบเป่ามาจะมาเราตายแล้วลีวะมาก้าตาลีโอ one two ลูยูซาไลเมย์วันนั้นไอ้ตัวจำนวนจำนวนที่เป่าลีมาทูเมย์เนาะวันนั้น one two ยูซาบีโรที่เป่าลีมาตายแล้วลีทูว่าเมย์ตายแล้วลีตะขาดีเบตดีเบตจะใช้เมย์ทูเลยวันนั้นตายแล้วนะขาตายแล้วตรงขาจะใช้สิเวนเนาะอิงจิลูมิวเวนเนาะทูเลยนับเพื่อเป่าลีวันนั้นไอ้เบียลูตะคู่มาไปทูว่าเมย์แค่อะไรจะมาดูดาวเช้าแต่ทุ่มไหมแต่ไหนแต่ไหนมาเราจะแทนแต่ไหนเช่นนักคู่เราพี่ตัวอะไรในตัวมีอยู่แต่ไหนลีทุ่มไหมวันนั้นทุ่มละดิมแต่แป๊บเลยแต่คู่ที่บ้านหนูในทุ่มไหมที่มาเลยแต่เช้าในมาวันนั้นแต่คู่ที่บ้านหนูในทุ่มไหมที่เอากูเลยที่เอากูเลยทุ่มไหมวันนั้นที่เอากูเลยทุ่มที่ไปเทที่ยาวไรที่ทัวร์บ้านไหมที่นั่นลีที่ทุ่มไหมวันนั้นแล้วดีนับแพ้แต่ลีเนี่ยไปทัวร์ไหมเนาะนับแพ้เป่าลีเนี่ยไปทุ่มไหมเราเนี่ยส่งแดนเนสเซยเอาได้ที่ทัวร์มาแดนเนสเซยเอาได้ที่สุดเมื่อไรจมารู้เราที่ทัวร์มาเลยสุดาการอ๋อไอจมารู้เองอินเดียวะเนาะปกคงจะฉันทาได้ยี่ตัวเราที่ทัวร์ไปเนาะกางส่งเนี่ยวะเนาะได้เมื่อไรเราจะเนี่ยส่งแดนเนสเซยเราก็ทัวร์ไปบ้านเนาะโอเคอ่ะส่วนยังคือเมื่อไรทัวร์ไรยาวเนาะโอเคอ่ะส่วนจมารู้คู่ทัวร์ทัวร์อะไรยาวเนาะตัวเราที่ยาวตัววิแต่ก็ส่วนยังดีนักคู่ว่าเดือดดันบ้านเนาะที่อันนี้ดีที่เดือดดันพี่เดือดจำเนาะผมมีเดือนไหนแต่ถ้าวันนี้บอกตัวเลขไหมวันนั้นเนลีชาวเชสเซนเนสลีสชาวเซนเนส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 ลีวันนั้นเนสลีที่ยาวเลยเนสลีที่ทูชิมาเลยทูแต่เนสเซเราที่ย่างยาวเลยพอจังเลยก็จะมาดูหากันเนสเซนเนเบชีอ่ะวันนั้นเนสเซนเนเบชีไปจำแล้วเนสลีส่วนนี้ชงออกมาแล้วไปจำแล้วเนสเซนเนเบทูเลยนะบ่าวเนสเซนเนลูกเบียวเลยสุดาจะมาดูลูกแค่ได้ที่นอกจอวันนั้นนอกจอนอกจอมาอันนี้เลียเซคูนะเซคูชีเรเบียไปอย่างนี้นะคูเนสุดาเซนเนเย่ที่เชียร์จะรออันนี้เลียชาวคูไปอย่างนี้นะคูเนวันนั้นเซนเนเน่ชาวเน่สกูนัสเซนัสเซติบอนะนัสเซติเราชี้ไอ้เด็กจำเลยจมารู้ว่านี่ลีชาวชีเซสันนี่สลีสชาวเซชินัสเซสันนัสเซติบอนะเดี๋ยวเราที่สุดยาเลยดีดันปูเลยบางพี่บุนะปูเลยส่วนนั้นนี่ลีชงบีโอชัวไหมว่าไอ้ดาวนี่ดีมาได้ไหมก็สามชิวทูท่าเลยยาเลยนะพี่ตัวเองจมารู้ว่านากูเลี้ยวแต่งดูลีเนี่ยกลุ่มลาวนะถ้านัดกูรู้ชนะอภงดีเก๋บอนะกูว่าเราแต่งทูรามากูยังเขาติชามอบุกูว่าอบุลีใจเดชปูทูบอนะเขาเลี้ยวปูทัวแม่ไม่พอกูใส่เนาะเนเน่รีบไปทัวร์ยานเลยวันนั้นฉันมาเราบีอนาตลีทัวร์แม่นาตลทัวร์บูด้วยเชิงลีตะคุลเราแม่เราบีด้วยเองแต่งดูลีเนี่ยทัวร์แม่ดูลีด้วยจาราดูลีมีวันนั้นแต่งดูลีเดียวนักคุลเราเนี่ยเอาเทปีเราแต่งดูลีดีทัวร์ได้ไหมแต่งดูลีเดียวปูล่าเลยเนาะเรามาตัวดีเบียในตัวเราคุกุลีแต่ตลีพี่นี่มาวันนั้นไม่พอกูใส่ฉันมาเราดีไฮเนี่ยไปส่งยานแต่อิสมาพีเนาะแล้วแต่งดูลีเนี่ยฉันมาเราหน้ากูไล่บ้าไหมปั๊บๆเลยวะเนาะกูโลชั่นเนี่ยอไตดาที่ย่าไปด้วยซะจมารอไตดูเนี่ยกดไล่มั้ยเนาะย่าได้20อัฐเพียงย่าได้เนาะ20 21อัฐปะเนาะ20 21อัฐ
ก็นี่นั่นเซนั่นเซก็นี่นั่นเซลีที่เอซียเนาะทุเลยไปถ้าพี่มาเปลี่ยนช่วงอยู่ยาเลยวันนั้นฉันมาดูมิวลี่ดียามันนะไอเราเป๊ะเลยกูไล่แม่กูบีดอวิสัยกูบีดอวิสัยฉันมาดูช่วงเลยสับพี่พี่พี่แม่วันนั้นกูด่าเลยวันนั้นฉันมาดู3มิลลิเมตรอะไรเนี่ยกูรู้ยาเลยเนาะ3มิลลิเมตรดีอาร์ยาเราไฟเนี่ยทุเรศวันนั้นได้มาหน้ากูเตะเฉยมาตัวกูจะเจริญพิจารณาเส้น3เราเลยเนี่ยกูไปนะกูใส่มาเนาะอุทุเลยทุราบีดอวิหน้ากูเลยกูบีดอวิเฉยมาวันนั้นฉันมาดูรู้อะไรเราบีดอวิดูมิวทายาบ้างไหมเนาะดาวเราตันโตกุเลยอะไรจมาเราตันโตกุบีมาบ่เนาะตันโตเต็มใจดอโลครับสติชบ่เนาะยูทูบมาเต็มไปทาเลยครับสติชเลยเนี่ยกุไลดาวะตันโตเนี่ยกุเชนเนสเลยอะไรเนาะตันโตเลยลาเลยพี่ตันโตเลยเนี่ยเลยเข้าทามเลยบ่เนาะกุเนซงเดดจันตันโตปาดันส่วนเดดจันนัดจันตงจันบ่เนาะอ่ะเราปาเข้าทามเลยเข้าปีด้วยส่วนจมาเรากุสัดดอมเลยบ่เนาะอินชิลี่เลยสัดดาปีด้วยพี่เดดจันเราขายปั๊มสไลด์ดอมเลยจะปั้มเสียยังไงวะเนาะ3มิลลิเมตรอะไรเนี่ยเสลียอะไรมอชูอะไรเนี่ยเสลียอะไรวะเนาะอินจีอะตัวนี้ปุ่งเสลียยังไงวะเนาะตัวนี้ปุ่งเสลียยังไงเอ็มมาจะมารู้การที่อันนี้ที่มาอุทกเลียดีอันนี้ล่าสัมมาวะเนาะตัวลูกเป๊ะเลยสักตัวมาวะเนาะกูทูทาร์อุทกเลียชิลเลมชูบิดาเองที่เทกันเองเนาะที่เทกันเองตัวนี้วะเนาะดาลีอ่ะขับทามาเนาะเรื่องนี้เสร็จไหมตอนนี้ตัวนี้เสร็จตามไหมวะนะปั๊บเลยตัวนี้อันนี้เสร็จไหมเนาะตัวนี้อันนี้เสร็จมาพี่เดินจำเลยจะมาเดียวพี่เอามีนพี่นี่ก็จำเลยพี่อะไรตามไหมวะนะเสร็จแล้วแม่เก๋กูว่าดาลีอยู่ปุ๊กข่ายท้าชนะสิดีเทลี่มาจะมาเราชุบทาอะไรวะนะที่อาซาลีอยู่แล้วเราเสร็จแล้วชุบทาอะไรไหมนำมาเสด็จเฉยใจเนเน่มิชูพีโรมาบ่ทีนี้ลูกทาชินายาเนาะตัวเข้าไล่ตัวปูลาเลยเนาะมาเข้าไปท่าแทสายเข้าไล่ตัวปูลาเลยอาลีโอตุ้มประกันนี่ชมเลยนะจมาเข้าท่าวิ่งเอาไอ้มาลาแบบบ่เนาะกูตัวแม่ตุ้มประกันนี่ชูไล่ปามะชูได้เฉยมาเบบกาซาชูชูยาเลยบ่เนาะแกกูอันยาแตนส่วนจมาเบบกาเนี่ยซาชูปามะข้างในลูกมีเว้ยเนาะแต่ช่องตัวอันเนี่ยชูเลยยาตัวลูกจมาลูกชกเออเดช่างด้วยนะชกเลยยาเลยชกอันนี้ชกเลยยาเลยบ่เนาะแกกูอ่ะชกอ่ะกูปูจริงจริงในทีชกอันนี้เนี่ยชกบ่เนาะดีเทกันเนี่ยซาชกไหมตัวเล็กนี่เลยไว้ทำไหมเนาะแล้วมาตัวเราอย่างเตะเสียเราไม่รู้บ่เนาะแต่เนี่ยที่ไหนแม่สวยเนาะไล่บีเอเตะบีไหนเนาะก้าวไหนบ่เนาะแล้วสวยตัวตัวลีลาไหมแล้วเราตัวมีลีลีกับบีเอชกไหมเนาะตาลีเอเข้าทำไหมเข้าเยลีแตงชกไหมบ่เนาะเนาะแต่นี่นะตัวมิวลี่ตัวมิวลี่สวยชัวร์ไหมนะเดียร์ลี่วินิโลเอาของช้ามาโชว์บูเดียร์ลี่เลยปอดเต็มโชว์ไหมเนาะแกกูว่าเต็มตีเช้าเทนโชว์อะไรดีเนี่ยบ่เนาะโชว์แม่เช็คลี่ดีเนี่ยแม่เช็คลี่ดีเนี่ยไล่เช็คทานเลยบ่เนาะตัวมิวลี่เช็คทานเลยนี่ลี่พี่ตัวไอ้สัวมาโชว์เลยเนาะแกพี่ด้วยนี่ได้บ่เนาะเราสุกตียาเลยเนาะเข้าเลยเดี๋ยวจะมันปูนี่ได้หาลีดีโอสโซนอ่ะแต่งยินเนี่ยปูเลยสุดเฉียดเลยเนาะไอ้ปูนี่ได้หาลีดีโอเข้าเลยยาเลยอาศัยกดตีไปยาเลยเนาะแล้วก็ช่วยยาช่วยอาแต่งช่วยในช่วยเนาะถ้าอารมณ์พี่ตัวได้ปงลีบ่เนาะที่มาเราจะมาเจดีลีดีแท้ท่าเลยแท้ท่าเลยพี่ตัวนี้มาชกท่าเลยบ่เนาะชกได้เฉยมาคือเบื่อชนะที่มาเตะบ่เนาะตู้เนี่ยที่เลสันตาเตะยาเลยสันดาเตเตยดีเอาการเตเตเนี่ยนิยามเองบ่เนาะอะไรมาเวสินบีเลยนักจิเลล่าเลยบ่เนาะแกกูว่าถึงมีอุทกุมสร้างท่าเฉยมุสอยถึงมีชาทาอะไรบ่เนาะถึงมีชาทาอะไรปงเสนเนี่ยแล้ววิลุยาเลยถ้ามุนเลยตัวไปชาเฉยเนี่ยสละถึงมีตัวไปบ่เนาะถึงมีปงเสนเนี่ยแล้ววิลุยาเลยบ่สร้างด้วยอะไรเลยมุยาดีเลยยาเลยถึงมีลงยาเลยบ่เนาะแล้วก็อะไรที่มาเล็บเยื่อสวยเดจังโลบ่เนาะในอุริเลยยาละบ่เนาะตัวลีลาบาร์ได้ไล่ทุ่งชีบาร์เลยเนาะ